ဓမ္မဝိဟာရီဆရာတော်ရှင်ညာနရေးသားတဲ့ပုံညာကရိယာဝိတု7ပါးအတန်စာအုပ်အပိုင်း3ကျုပ်တို့အနန္တဒုရိယအမတ်ကြီးဆိုပြီးတော့ပကံမာနော်ပါတဲ့သူဒီတယောက်ကောင်းဖို့ရောက်မှုသူတယောက်မှာပြက်လင့်ကသာဓမ္မတာကြီးတဲ့အဆုံးထိတော့မရပါဘူးအဆုံးနာကြတော့ဘာပြောတော့ဆိုတော့ကျင်နာတနာငှအာမတက်ယခုလွတ်လေယခုလွတ်လေတဲ့အရှင်မင်းကြီးကနေပြီးတော့မတက်ဖဲနဲ့လွတ်ရင်လဲမလွတ်ကြမှာလူတကာတို့ခန္ဓာခိုင်ကြီးအတီမမြဲဖောက်လွဲတတ်သည်မချွတ်ဆက်တာတတ္တဝါကြီးတဲ့သူကတေဖို့ကံပါလာရင်တေမှာပဲတဲ့အရှင်ကမတက်လဲတေမှာပဲတဲ့အရှင်ကတက်ပြီမဲ့လဲကံမပါသေးရင်တော့မတည်သေးပါဘူးလို့သူလဲယုံတဲ့ပုံရှိတယ်ဗျာနော်အဲ့ဒီတော့ဆိုလိုတာကတော့ဖြစ်ဒီလိုယုံနာတွေကလဲဟုတ်တုတ်တုတ်လို့ပြောရမလို့ပဲဗျာနော်ပြောမယ်ဆိုရင်တော့တက်သည့်ရှိတာပေါ့ဗျာအဲ့ဒီတော့ဆိုလိုတာကတော့ခရိယန်တွေကလောကကိုဘယ်လိုမြင်တယ်လဲလို့ဆိုရင်ဖရာသခင်အလိုတော်အတိုင်းပဲဖြစ်တာလို့မြင်တဲ့မြင်တဲ့လားမမြင်ဘူးတဲ့လားမြင်ပါတယ်ဖရာမြင်နေဒီလိုဆိုရင်တော့ဖရာသခင်ကကိုယ့်ကိုကောင်းချီးပေးဖို့ရန်အတွက်လိုအပ်တယ်လားမလိုအပ်ဘူးလားလိုအပ်ပါတယ်ဖရာဖရာသခင်ရဲ့ကောင်းချီးပေးတာခံရအောင်အတွက်တနင်္ဂနွေနေ့တိုင်းတနင်္ဂနွေနေ့တိုင်းဖရာကျောင်းသွားပြီးတကာလဖရာကျောင်းကရေးထားတဲ့ဒီဘိုင်ဘယ်လို့ဆိုတဲ့တမန်ကျမ်းစာအတိုင်းပေါ့ဗျာဖရာသခင်ကဘယ်လိုပြောတော်မူလဲဘယ်လိုလုပ်တော်မူပါလဲဖရာကောင်းလိုက်တာဖရာနဲ့ပေါ့နော်ဖရာချီးကျူးခန်းနေဖွင့်တာဗျဘာပြုလို့ဖွင့်တာလို့ဆိုရင်တော့ဖရာရဲ့မျက်နှာသာကိုရအောင်လို့တကာတကယ်မှလို့ဘာလုပ်တာလဲဖရာရဲ့မျက်နှာသာကိုရအောင်လို့လုပ်တာတဲ့ဖရာရဲ့မျက်နှာသာကိုရအောင်လို့လုပ်တာဗျဒီလိုဆိုရင်ခရိယန်တယောက်ကဒါနပြုပြီဆိုရင်ဒီဒါနပြုတာကသူပါမြင်ပြီးတော့သူဒါနလုပ်တာတုံးဆိုရင်ဖျားသခင်ရဲ့မျက်နှာသာရဖို့ကလေးကိုမြင်ပြီးတော့သူဒါနလုပ်တာဟုတ်သလားမဟုတ်ဘူးလားဟုတ်ပါတယ်ဖျားဒီလိုဆိုရင်ကျုပ်တို့ဗုဒ္ဓဘာသာတယောက်ကလေတကယ်လို့မြန်အဲ့ဒီဖျားသခင်ရဲ့မျက်နှာသာကိုရဖို့အတွက်ဒါနပြုတယ်လို့ဆိုရင်ဗုဒ္ဓဘာသာဒါနဖြစ်ပါမလားမဖြစ်ပါဘူးဖျားမဖြစ်ဘူးဗျာအဲ့ဒီတော့ခရိယန်ရဲ့ဒါနနဲ့ဗုဒ္ဓဘာသာဒါနနဲ့မတူလောက်ဘူးဗျာနော်ခရိယန်ရဲ့ဒါနကဖရာသခင်ကမျက်နှာသာပေးဖို့ရန်အတွက်ဖရာသခင်ရဲ့အလိုတော်ကြားဖို့ရန်အတွက်ဖရာသခင်ကခိုင်းတဲ့အတိုင်းဖရာသခင်ကမင်းတို့ရှိရင်မင်းတို့ကြီးစားမနေနဲ့ကွာသူများလည်းမင်းတို့ကကြွေးအောင်ကွာနဲ့ဒီလိုမျိုးပြောတာဆိုတော့ဖရာသခင်စကားကိုနားထောင်ပြီးတော့ဖရာသခင်အလိုတော်ကြအောင်အတွက်ဖရာသခင်အမြင်နဲ့သူကနေဒါနလုပ်တာတိလစောက်တည်တာပါဝနာပွားတာဆိုတော့ခရိယန်ရဲ့ပုံညကိရိယာဝိတုတရားတွေကအမြင်ပါတဲ့လေဖရာသခင်မှာဖရာသခင်နဲ့ဘာအမြင်ရှိလဲဖရာသခင်အမြင်ရှိတယ်မွတ်စလင်အမြင်အဲကျုပ်တို့ဗုဒ္ဓဘာသာတွေကတော့ဖရာသခင်အမြင်ရှိမှာမဟုတ်ပါဘူးဒါကြောင့်မို့လို့ခရိယန်ဒါနနဲ့ဗုဒ္ဓဘာသာဒါနတော့လွဲပါမလားမလွဲပါဘူးဖေ။မလွဲဘူးဟုတ်ပြီနော်။နောက်တစ်ခါမွတ်စလင်ကကိုတဲ့မွတ်စလင်လည်းဒါနတော့ပြုတယ်ဗျ။ဘယ်လိုဒါနမျိုးပြုတုံးဆိုရင်ဒါနမှသူ့ဟာနဲ့သူ့အကန့်လိုက်အကန့်လိုက်ပြုတာ။သူ့ထက်နှိမ့်ကြတဲ့သူဘယ်ဝါဘယ်လောက်ဖိုးပြုသူ့ထက်မြင့်မြတ်တဲ့သူမှသူ့ရရှိနေတဲ့ဟာရဲ့ဘယ်နှဖို့လောက်ပြုလို့အဲ့ဒီလိုမျိုးသူမူချပြီးတော့အဖို့အဆုပြုတ်ခိုင်းတာဖြစ်တဲ့အတွက်မွတ်စလင်တွေဒါနမပြုတ်ဘူးလားပြုတ်ပါတယ်ခင်ဗျာပြုတ်လေကဲမွတ်စလင်တွေဒါနပြုတ်တာကလည်းပဲမွတ်စလင်တွေကမွတ်စလင်ဖြစ်တဲ့သူကနေပြုတ်တဲ့ဒါနဆိုရင်မွတ်စလင်ဒါနလားမေးရမှာပေါ့နော်မဟုတ်ဘူးလူနဲ့မခွဲရဘူးခရိယန်ဒါနရဲ့မွတ်စလင်ဒါနရဲ့ဆိုတာလူနဲ့မခွဲရဘူးဘာနဲ့ခွဲရမှာလို့ဆိုတော့အမြင်နဲ့ခွဲရမှာတကယ်တကယ်မလို့ဘာနဲ့ခွဲရမှာလဲလေအမြင်နဲ့ခွဲရမှာပါဖေ။မွတ်စလင်ကဘယ်လိုမြင်တယ်လဲဆိုတော့သူတို့ကိုတဲ့အလာရှင်မြတ်ကနေပြီးတော့ဖန်ဆင်းထားတာတဲ့။တကယ်တကယ်မလို့ဘယ်လိုမြင်တဲ့လဲ။တကယ်လို့မြတ်အလာရှင်မြတ်ကဖန်ဆင်းထားတဲ့သူကအလာရှင်မြတ်ရဲ့စကားကိုနားမထောင်ရင်သူ့ပိုင်တဲ့ပစ္စည်းပဲဗျ။သူ့စကားနားမထောင်ဘူးလို့ဆိုရင်ချိုးဖဲ့ပြီးငရဲမိတဲ့ထဲ့လိုက်မှာပေါ့နော်။
ตีตัวบีลูสูเรค่ะชูเพบิงเงี้ยมีเรทเทไลมาลูสูยเจ้าเสียมกาวลาบยาเจ้าเสียบาบยาเจ้าเสียกาวเนียบยาไอ้เจ้าเสียเทมันโมเสียกับปูตาเรียบยามุสลิมยี่ดีอลาเซียมีกับตุพันเซนทาร์เรตุรีเรตุใครเนี่ยได้ด่าไลโอเมลูสูยตุเจนัดดอมูเร ไอ้ลูกเจนนัดดอมูราพี่เด็ดด้วยไอ้ลูกตีลูกสิงห์เตียงสิงห์บีโร่เจนนักกูขอดว่าไหมเบลูขอดว่ามาเลยเจนนักกูขอดว่ามาว่าพี่อาเจนนัดเดียบยาไอ้ลูกเจนนัดสุราจุดดูสกามหกเด็ดด้วยจุดดูว่าสี่มันนี่เนี่ยไอ้ลูกตุลูเจนนักก็จุดดูในแบงค์เทตตาเดียบยาเจนนักก็ตาเทตตาเดียบยาในแบงค์เทตตาบาร์เดียบยาในแบงค์เทตตาเดียบยา จุดดูในแบงค์อ่ะยิ่งเนี่ยลูกเปล่าเลยถ้าไปไม่รู้จุดดูไม่ใช่รูปแบบจุดดูไม่ใช่เป็นเนี่ยยิ่งน่ากลัวจุดดูเนี่ยภาษาอินโดนีเซียเนาะจุดดูว่าคู่มาตีกันด้วยสีมาจุดดูในแบงค์อ่ะจุดดูตีวีน้องมายาวมาสุดอ่ะตีรอจุดดูจุดดูว่าสีดีเดล่ะไม่ใช่หรอวะกูจุดดูว่าไม่ใช่หรอกูรู้สูยไอ้ที่ในแบงค์จุดดูชอบแต่หูยละหูบูบยา นี่เป็นยอดเด็ดอะเปล่าละอามที่ชามที่ยี่เบียโนอามที่ชามที่ยี่เบียเจนนักการ์ดดีลุ่มหัวกูลาก้าก้าวเงินบงกูขอดว่าไม่สวยอะคุลูดันขอดว่ามาอะคุลูดันขอดว่าเราก้าวเงินบงบ่ตากลิ้งยาวด้วยดีใจเปียทามหัวกูอุมาจารอซาเซียรีตักเซียรีเปียสุยามาเบกายามารูลุ่มมีช่างนี่รีลุ่มสีลามาเรียบยา นู่นสุยเล่ช่างนี่รุ่นสีลามาเลยพี่ยี่รุ่นก็เล่ช่างนี่รุ่นสีลามาเลยทว่าดีก็เล่ช่างนี่รุ่นเนี่ยสีลามาสุดอ่ะเดี๋ยวดีเถอะก้าวหน้าเป็นมาสีบางรูปยาซาเดียสุดละบ้ามันบุกยาบุเรียบยาซาเดียเรียบบุกยาละลาลุ่มเดียวโอมานามาตีมาเล่บุกยาบุไอ้ที่เจนเนี่ยยอดเด็ดดูกับเปโรมันบุกรอบบุเรียบยามะก้ามูลาบยาเปโรมันเล่มานามาพี่ยาโรบุเร เปโรมาเลยไม่ตีรอกเลยเปียเกตีเลยไม่ตีบุนาเลยไม่นาบุโอเลยไม่โอบุลูสุยที่เธอเก่าเนี่ยเปียชิมาโรมียาปีโรเลกูกูรันเอร่ากับพี่นี่มามาอูราจีมนาราจีมตีราจีกูกูรันยามาคุณแม่ก็ซาเซียตักเซียรียาเลกูกูรันยามาที่เธอเดียวจะสูรุษีนิวต์มิลเลียมียาลียากับยาอุมาเร จะนั่นมาเนาะไม่อยากเลี้ยงกันสิเดี๋ยวโอเลมโอรอบุนาเลมนาโรบุตีเลมตีโรบุเวสยาซาเดียรีอาเลอพี่ลูสุโรที่เธอเก่าเนี่ยเปียชิมาโรมียามุสลิมพิมพ์มีวิสุยงาโรเบมากูมาพี่เอาไหนโรบุนิมาบียาเก่าไหนบ้าอุนอมลาที่เธอเก่าเอาแต่ชาปาจีแผ่นนี้พี่จะบามเลยมาพี่จะบู มาพี่จะเอาแผ่นนี้พี่ลูกไม่อยากรู้สูรติดเก่าหนาพี่มาหูดารีหูดารีสุรากาโรนั่งทบายบ่พี่สุรากาโรอะไรลูกมีเป็กแก่แม่ชิมยาวแม่พี่จะเขียนสุรีหาวมีน่ะอันยูคันลูกโตบ้ามนะมาโตบ้าบุพี่มาโตบุอะไรโรตูพี่มาบ่ปีจ้าลูกตูพี่ก็เปลี่ยนตูตีลาลูกจงจามาบ่ ตีละลงจงจ้าลูกตุลุพยากาเปียวเลยภาวนาปัวจ้ามาบ่ภาวนาปัวจ้าลูกตุลุพยากาเปียวเลยอาบซาเยน่าลูสุเรตียงเนตียงลิลิซาซาเนนีจ้าทันจ้ายามาลูเปียวเลยอะไรลูสุโรลิลิซาซาเลนียามาบ่อะไรลูสุโรอะไรฐานะตีละภาวนาเรียตุลุอลาเชมีเย่เนตดาวยาบุจวบเป ตัวก็ลูกดาพี่เด็กตัวบ้านเนี่ยลูกดาเลยอาลามีนาเนี่ยลูกดาว่าพี่อ๋อลาเชียนมีมีตะกาลาลาเชียนมีมาซามูยาชิบุตัวลูกบีสุลุชิงเอรามุสลิมยังดานาเวดานาลูกเด็กประตูดานาเลยมุสลิมยังดานาว่าพี่อ่ะไอ้ลูกมีเนี่ยตีลาสาวดีประตูตีลาเลยมุสลิมตีลาว่าพี่อ่ะภาวนาเรียบวิอาบซาเยน่าลูก We are sorry, but it is not but I know more than I will be losing solution. Dimine that lash in me, cook for my chimia mau, me and Biro that Lulushin, but do it, Dana de la Pawana, Ponya Gria, which to lay.
我是连夜蹦娘个呀吧皮啊路内没塞木喏后比啦。我是连个垃圾皮嘞哎呀我没有无路所依都漏得大那啊我是连大那皮把啦没皮把我皮啊。都少地的地拉嘎我我是连地拉皮把啦皮啊没皮把我皮啊没皮不皮啊。哎你咯路内蹦娘个呀我就快路呀吧啦没呀我。行路一面。တခါဟိန္ဒူရဲ့ပုံညာကရိယာဝိတုတရားကိုပြောရအောင်မယ်ဟိန္ဒူရဲ့ပုံညာကရိယာဝိတုတရားကဟိန္ဒူတွေဒါနလုပ်တယ်ကျွေးပွဲတွေမွေးပွဲတွေပေါ့ဗျာဟိန္ဒူတွေဒါနလုပ်တယ်လို့ဟိန္ဒူတွေသီလလည်းတအားစောင့်တည်တယ်ဟိန္ဒူတွေဘာဝနာလည်းပဲအလွန်မဲပွားကြပါတယ်အဲ့ဒီဟိန္ဒူတွေရဲ့ဒါနတို့သီလတို့ဘာဝနာတို့ကိုကျုပ်တို့ကသိကျင်နေဆိုရင်ဟိန္ဒူကလောကကိုဘယ်လိုမြင်တယ်လဲဟိန္ဒူရဲ့လောကအမြင်ကိုကျုပ်တို့ကကြည့်ရမယ်ဟိန္ဒူရဲ့လောကအမြင်ကကျုပ်တို့ဆိုတဲ့လူတွေဘယ်ကဖြစ်လာတာလို့မေးရင်သူတို့ဘုရားသခင်ကနေပြီးတော့သူ့ကိုယ်တည်းကနေပြီးတော့အတ္တမလေးတစ်ခုကိုထည့်ပြီးတော့ထုတ်လိုက်တယ်။ကဲဖြစ်ကြောဆိုပြီးတော့အတ္တမလေးထည့်တယ်။ဒီအတ္တမလေးကနေပြီးတော့နေပြီးတကာလတခါတည်းလူရဲ့ဝမ်းထဲရောက်သွားရင်လူဖြစ်ခွေးရဲ့ဝမ်းထဲရောက်သွားရင်ခွေးဖြစ်အဲ့ဒီခွေးကတည်သွားလို့နွားရဲ့ဝမ်းထဲရောက်သွားလို့ရှိရင်အဲ့ဒီဟာကလေးကနွားဖြစ်အတ္တမကလေးအဲ့ဒီအတ္တမကလေးကနေပြီးတော့ဒီထက်ကောင်းထက်ကောင်းကောင်းထက်ကောင်းဖြစ်အောင်လုပ်ရင်တော့အတ္တမမဟာတ္တမမဟာအတ္တမသူကြီးမြတ်တဲ့အတ္တမဖြစ်ပြီပေါ့မဟာတ္တမဖြစ်တယ်အဲ့ဒီမဟာတ္တမကနေပြီးတော့တကယ်ဒီထက်ပိုပြီးကောင်းထက်ကောင်းအကောင်းဆုံးဖြစ်အောင်လုပ်နိုင်ရင်တော့ဘာဖြစ်မလို့လို့ဆိုရင်ပရမတ္တမဖြစ်မယ်ปรมัตตมาဖြစ်တယ်လို့ဆိုတာဟာသူ့ရဲ့ကောင်းတာလုပ်တာဆိုးတာလုပ်တာရဲ့အလေရောက်သူတည်ပြီးသွားရင်နောက်ဘဝမှာအတ္တကခွေးအတ္တဖြစ်မလားနွားအတ္တဖြစ်မလားသူမဟုတ်နတ်အတ္တဖြစ်မလားဗြဟ္မာအတ္တဖြစ်မလားဟောတာခြားနာတယ်အဲတကယ်လို့မှကောင်းတာလုပ်ရင်တော့အခုဖြစ်နေတဲ့အဖြစ်ထက်တာလိမ့်မယ်မကောင်းတာလုပ်ရင်တော့အခုဖြစ်နေတဲ့အဖြစ်ထက်ခြားလိမ့်မယ်လို့ဟောဒီလူဟောပြောရမယ်ဗျာဟိန္ဒူအမြင်နဲ့ရိုးရာဗုဒ္ဓဘာသာအမြင်ဒီလိုဆိုရင်ဟိန္ဒူတွေကလောကကိုမြင်တဲ့အခါမှာဒီကနေ့ကျုပ်တို့ဗုဒ္ဓဘာသာရဲ့လောကအမြင်တွေကတော့ကွာဟနေလိမ့်မယ်ထင်တယ်ပေါ့တခါတကယ်မလို့ကျုပ်တို့ဗုဒ္ဓဘာသာတွေကရိုးရာဗုဒ္ဓဘာသာဆိုရင်ကျုပ်တို့ဗုဒ္ဓဘာသာတိုင်းဗုဒ္ဓဘာသာတိုင်းဟာဒီကနေ့ဖြစ်နေတဲ့အကောင်းဆိုးတစ်မျိုးမျိုးဟာနောက်ဘဝကပြည့်ခဲ့တဲ့ကံတိုင်းပဲထင်ကြသလားမထင်ကြဘူးလားအဲ့ဒါဟိန္ဒူရဲ့အမြင်တော့အဲ့ဒီလိုဆိုတော့ကျုပ်တို့ကဒီကနေ့ကောင်းတာတွေလုပ်နေတယ်သို့မဟုတ်မကောင်းတာတွေလွန်ကျူးပြီးလုပ်နေတယ်ဆိုရင်မကောင်းတာတွေလုပ်နေရင်မကောင်းတာလုပ်ရင်ဒီကောင်ကတော့ဘဝကတော့ဆုံးတော့မှာပဲလို့မြင်ကြသလားမြင်ကြဘူးလားမြင်ကြတယ်နောင်ဘဝပါမြင်တယ်ဒါကျုပ်တို့ဗုဒ္ဓဘာသာရဲ့အမြင်မဟုတ်ဘူးနော်ဗုဒ္ဓဘာသာရဲ့အမြင်မဟုတ်ဘူးဟိန္ဒူရဲ့လောကအမြင်နော်လောကအမြင်မဟုတ်အဟုတ်ကွဲကြရတယ်ဗျ။ဩဗုဒ္ဓဘာသာကဘယ်လိုလောကအမြင်မြင်တယ်လဲ။ဩဗုဒ္ဓဘာသာကလူကိုဘယ်လိုမြင်တယ်လဲ။ခရိယန်ကလူကိုဘယ်လိုမြင်တယ်လဲ။မွတ်စလင်ကကိုလူကိုဘယ်လိုမြင်တယ်လဲ။ဟိန္ဒူကလူကိုဘယ်လိုမြင်တယ်လဲ။ဒီလူအမြင်တိုင်းပုံညကရိယာဝတ္ထုတွေလုံမှာအခုဟိန္ဒူကလူအမြင်ကိုဟိုဘက်ဘဝကလာလို့ဒီဘေဘဝကိုရောက်လာတယ်ဒီဘက်ဘဝကိုရောက်လာတယ်ဒီဘက်ဘဝကလှုပ်လို့ဟိုဘက်ဘဝဟိုဘက်ဘဝကိုနောက်ဘဝကိုသွားမှလို့ဟိန္ဒူတွေမြင်ကြတဲ့လားမြင်ဘူးတဲ့လားမြင်ကြပါတယ်ဖေဟာမြင်ကြတယ်သူတို့ဘဝဆုံးတာကတော့သူတို့ဘုရားသခင်စီကိုသူတို့ပြန်ပြီးရောက်သွားပြီလို့ဆိုရင်တော့သူတို့ဘဝဆုံးသွားပြီအဲ့ဒီလို့ဆိုတော့သူတို့ကလည်းဘဝဆုံးတာလည်းရှိတယ်ပရမတ္တပရမတ္တမဖြစ်တာဟာဘဝဆုံးတာအတ္တမဖြစ်နေနေလိုက်မြင်လိုက်နဲ့သွားနေတာကြတော့တတ္တဝါဖြစ်တာအဲ့ဒီအထဲမှာသိက္ကောင်းမွန်တဲ့ကုသိုလ်ကောင်းမှုတွေလုပ်ပြီးလို့ဆိုရင်တော့မဟာတ္တမဖြစ်တာဟောဒီလိုပြောရမယ်ကိုဂန္ဒီကြီးဆိုတဲ့အိန္ဒိယနိုင်ငံကြီးခေါင်းဆောင်ကြီးဆိုရင်မဟာတ္တမဂန္ဒီလို့ကဲကြားဘူးကြသလားမကြားဘူးကြဘူးလားကြားဘူးကြပါရင်ဗျာသူ့အတ္တကသိက္ကြီးတယ်သူအတ္တကတိတ်မြတ်တယ်လို့ဆိုပြီးတော့မြင့်မြတ်တဲ့အတ္တရှိသူကြီးလို့ဒါကြောင့်မလို့ပါတဲ့မဟာတ္တမဟောဒီလိုပြောရမယ်နော်ဒါဟာဟိန္ဒူရဲ့အမြင်ပြ
အဲ့ဒီလိုမျိုးဟိန္ဒူကမြင်တော့ကဲဟိန္ဒူတွေကလည်းလုပ်ပြီးပေါ့ဒါနဟိန္ဒူတွေဒါနမလုပ်ဘူးလားလုပ်ပါတယ်ဗျာဟိန္ဒူတွေလည်းစောက်တည်ကြပြီပေါ့သီလပွားများကြပြီပေါ့ဘာဝနာပြုကြပြီပေါ့ယုတိကျိုးနုံမှုအပ္ပဇာယနာပြုကြပြီပေါ့ဝေယဝိသပေးကြပြီပေါ့ပတ္တိဒါနယူကြပြီပေါ့ပတ္တနုမောဒနာနာကြပြီပေါ့တရားဟောကြပြီပေါ့တရားဒေသနာတွေဖြောင့်မတ်အောင်လို့လုပ်ကြပြီပေါ့ဒိဋ္ဌိစုကံမာတွေတိတ်ပြုလုပ်တဲ့အဲ့ဒီဟိန္ဒူတွေလုပ်တဲ့ဒါနသီလဘာဝနာတွေကဘယ်အမြင်နဲ့လုပ်မလဲဆိုတဲ့အခါကျတော့နောင်ဘဝအမြင်နဲ့လုပ်မှာဟိန္ဒူတွေဒါနသီလကိုဘာအမြင်နဲ့လုပ်တဲ့လဲနောင်ဘဝအမြင်နဲ့လုပ်မှာအဲနောင်ဘဝအမြင်နဲ့များလုပ်ပြီလို့ဆိုလို့ရှိရင်ဒါကိုလူမျိုးနဲ့ပြောလို့မရဘူးဟိန္ဒူလူမျိုးလားမွတ်စလင်လူမျိုးလားခရစ်ယာန်လူမျိုးလားနဲ့နင်းနေဖို့လိုသေးလားမလိုပါဘူးခင်ဗျာလုတ်တဲ့အမြင်ကြည့်လိုက်လို့ရှိရင်နောင်ဘဝအမြင်နဲ့လုပ်ပြီလို့ဆိုရင်ဒါဟာဘာဘာသာရဲ့ဒါနတယ်လေဟိန္ဒူဘာသာရဲ့ဒါနသိတိတိထားကြရမှာဗျနော်တုပ္ပစုပန်ကမ္မဝါဒဗုဒ္ဓဘာသာတွေကတော့ဒါလေးကတော့နောကျေနေပြီလို့ထင်ပါတယ်ဒီလိုမျိုးလို့နောင်ဘဝအမြင်နဲ့တော့လုတ်ကြကောင်းမှလုတ်ကြတော့မယ်လို့လုတ်ကြကောင်းလဲလုတ်ကြအောင်မယ်လို့ထင်ပါတယ်နော်ဟုတ်တယ်ဒါလေးကိုမြင်သွားအောင်ပဲအခုချွတ်ပေးနေတာနော်ဆိုလိုတာကတော့ဖြင့်နောင်ဘဝအမြင်နဲ့ဒါနလုပ်ပြီလို့ဆိုရင်ဘယ်ဘာသာရဲ့ဒါနလဲဟိန္ဒူဘာသာရဲ့ဒါနပါဖေဟာဟိန္ဒူဘာသာရဲ့ဒါနဟိန္ဒူဘာသာရဲ့ဒါနနဲ့ခရစ်ယာန်မွတ်စလင်တို့ရဲ့ဒါနတူရဲ့လားမတူပါဘူးအမြင်ချင်းတူရဲ့လားမတူပါဘူးဖေဟာမတူဘူးဗျအဲ့ဒီလို့ဆိုရင်တိလဆောက်ပြီးပြီလို့ဆိုရင်လဲဟိန္ဒူရဲ့တိလဆိုတာအမြင်ကိုကြည့်လိုက်တာနဲ့ပဲဩဒါဟိန္ဒူရဲ့သီလပဲဘာပြုလို့တော့ဘဝကူးကောင်းအောင်တကယ်တော့ဒါနကိုသီလကိုသီလထဲမှာဘာတွေပါတယ်လဲဆိုရင်တော့သူ့အသက်ကိုမတတ်တာသီလသူ့ဥစ္စာမခိုးတာကလည်းသီလသူ့အသက်ကိုမတတ်ကောင်းဘူးလို့ဆိုတာကိုသူတို့တွေလည်းမသိကြဘူးလားသိကြပါတယ်ဖေဟာဒါမတတ်ကောင်းဘူးလို့ဆိုလို့မတတ်တာဟာကျုပ်တို့သီလနဲ့တူတာပေါ့အဲ့ဒီလိုသီလနဲ့တော့တိလနဲ့တော့နေပါပြီ။ဘာတိလနဲ့နေတာတုံးလို့ပြီးတော့ဘာမြင်နဲ့ဒီတိလကိုစောက်တည်တာတုံးလို့ပြန်မေးရမယ်နော်။တင်မဖေဟာတကယ်လို့များကျုပ်တို့ကဟဲ့ကောင်လေးနောက်ဘဝငရေလာလိမ့်မယ်မတက်နဲ့ဆိုတာမျိုးကိုရပြီးတော့ကျုပ်တို့ကမတက်ဝင်တာဆိုရင်ဗုဒ္ဓဘာသာရဲ့တိလလားဟိန္ဒူရဲ့တိလလားဟိန္ဒူရဲ့တိလပါဖေဟာ။ကဲကျုပ်တို့ဒီကလည်းပဲသူကတော့ဗုဒ္ဓဘာသာဖြစ်တယ်လို့ပြောပြီးတော့ဗုဒ္ဓဘာသာတိလကိုကျုပ်တို့ကိုတင်လိုက်တာလားဟိန္ဒူဘာသာတိလကိုကျုပ်တို့ကိုတင်လိုက်တာလားဟိန္ဒူဘာသာရဲ့တိလကိုတင်လိုက်တာပါဖေဟာဟိန္ဒူဘာသာရဲ့တိလကိုတင်တာနော်ကဲကြည်စမ်းဟိန္ဒူဘာသာတိလကိုတင်တာကတော့သူတင်တဲ့အတိုင်းကျုပ်တို့ကလည်းတက်မှာပေါ့တက်တော့ကျုပ်တို့ကလည်းပဲဗုဒ္ဓဘာသာတိလစောက်တည်ရမှာလားဟိန္ဒူဘာသာတိလစောက်တည်ရမှာလားဟိန္ဒူဘာသာတိလစောက်တည်ရမှာပေါ့ဒါအတွက်လဲကျုပ်တို့ဆေးချွတ်လိုက်ရတာခင်ဗျားတို့လဲနည်းနည်းတော့ကျွတ်နေကြပြီလို့ထင်ပါတယ်နော်ဗုဒ္ဓဘာသာစစ်တို့ရဲ့အမြင်အဲ့ဒီတော့အဲ့ဒီနောင်ဘဝများတော့ကျုပ်တို့ဗုဒ္ဓဘာသာကနော်နောင်ဘဝဆိုရင်ဟောဒီလိုလက်နှစ်ဖက်စန့်တန်းပြီးတော့ထားခဲ့တယ်လို့ပြောခဲ့တယ်နောင်ဘဝဖြစ်တယ်လို့ယူရမယ်တဲ့လားမယူရဘူးတဲ့လားဗုဒ္ဓဘာသာကမယူရဘူးဖြစ်တယ်လို့ဒါမယူရတာမဖြစ်ဘူးလို့များရောယူခွင့်ပြုတယ်လို့များထင်ကြသေးလားမထင်ပါဘူးဗျာမဖြစ်ဘူးလို့ရောယူရမှာတဲ့လားမယူရဘူးတဲ့လားမယူရပါဘူးဗျာကြည်စမ်းနောင်ဘဝဆိုရင်ဖြစ်တယ်လဲမလာနဲ့မဖြစ်ဘူးလဲမလာခဲ့နဲ့တကားတကယ်မှလို့ရေးဖြစ်တယ်လဲမလာခဲ့နဲ့မဖြစ်ဘူးလဲမလာခဲ့နဲ့ဆိုတော့ကျွတ်တူတူမပလီတာပေါ့နော်မဖြစ်ဘူးဆိုတာကျွတ်တူသိပါမလားမသိပါဘူးဗျာတကယ်လို့များမသိပဲနဲ့သိတယ်လို့လုပ်တဲ့အတွက်လုပ်တယ်ဆိုရင်ရိုးသားတာလားပလီတာလားပလီတာပါဖေဟာအဲပလီတာဗျနော်အဲ့ဒီလို့ဆိုတော့မဖြစ်ဘူးလို့မှမသိတာကြီးပဲမဖြစ်ဘူးလို့လည်းမယူနဲ့ဖြစ်တယ်လို့လည်းသိတာမှမဟုတ်ဘဲဖြစ်တယ်လို့လည်းမယူနဲ့မသိပဲနဲ့ဖြစ်တယ်လို့သွားယူရင်တော့အပလီအိုးလို့ပြောတိုက်သလားမပြောတိုက်ဘူးလားပြောတိုက်ပါတယ်ဖေဟာပြောတိုက်တာပေါ့ကျုပ်ကဗုဒ္ဓဘာသာကြီးဗျတကယ်တော့ဟိန္ဒူကတော့အဲ့ဒီလိုမျိုးလို့သူကနံဝါကိုယူလာခဲ့တာဆိုတော့က
จุดดูเลยเนาะเงี้ยรู้งานรู้ชุลาเกล้าเว้ยน้าบัวบาบิลูร้องรู้สูรจุดดูอเมรุเพรุอะน้าบัวชุลาละจุดดูอเมรุเพรุอะฐานะที่ลาลูกเด็กตัวบ้านเนี่ยลูกตาลงสูรน้าบัวเนี่ยลูกตาตัวเบิกายาลาลงรู้สูรเมย์ตัวอเมรุเพรุสิกายาละตัวเบิกายาลาลาเล่ตัวมีบาลสิกายาละพ่อพี่อะ ตัวมีรีเพรีก้าก็เบิกายาลาลงลูกสูรตัวเสียรีสมารีสิกายาลาเบิกายาลาลาเด้เลยตัวเสียสมารีสิกายาลาบ้าพี่ตัวยามาก็เจ้าหน่ายพงศ์นิสุรามชินายมุลาชินายมาเลยพี่เอริเจ้าหน่ายพงศ์นี่ก็เมลุแต่ยังน้องเงี้ยลามาเบลุพี่อบีลุสุยงาโรเอริเงี้ยก็เป็นมารุสุยมีจีเรมาบอกว่าเป็นรถจ้ามาเดือด นางบัวใจจะมาบอกเรื่องสุดโลกแกนางบัวมีเนี่ยที่เดิมมันเพี้ยบุลาเพี้ยบาลเพียตีบุอันหนึ่งยี่จีเจ้าเสียติดกางเนี่ยเนาะมันตีมีมันตีเวลาสูรุษีมาอะไรเดียวจดจ่อเจ้าเสียกางเนี่ยเอ้มันตีเวลาสูรุษีมาไหนจะเอี้ยเดียวเอริโร่จดจ่อจุดจุดเนาะตีเย่จีบุลาเย่จีบาลเพียตีเย่จีเอี้ยเดียว จุดทางนี้ยาวดอกบาเบียวลงสูรุษีเนเน่ข้าสูสูลูกก็ชิบุมลูกูเลยตีบุเวลูเลยตุมังบีจอเลยชิบุมลูกเมดานจอเลยชิบุมลูกเอริลูเลยประตูสีมาสีเดลูตีบุเวลูเลยประตูสีมาสีเดส่วนตัวเชิงชาวบีดังสามเอตุมหกคู่สามเอตุมาสีปีดาเป็นหกล้านเนาะ แต่การเกี่ยมารู้ชีวุลูดเรล่าตีบุลูดเรล่าตีบุลูบาดเรียพี่อาเกจีจันทุกอาทิตย์มันตีบุลูดาเรนอ่ะคือจุดดูเรื่องเลยว่าตีบุตรตัวลูเรียพี่อ่ะเนาะฐานะเราจุดดูมันลูกเด็กผู้ลาลูกเด็กบาดเรียพี่อาอาทิตย์มันบาดเรียเนี่ยลูกยิ่งลูกไม่กงบีผู้ลาลูกกงมาบาดเรียพี่ฐานะลูกมารู้สูรพุทธบาดาฐานะเนี่ยลูกมาเรีย พุทธบาดาฐานะมันหกเพนนี่เก็บลูลงเลยเปล่าเรนนี่วิลูกพี่ว่ามาปนอ่ะกูก็ไปรู้พุทธบาดามหกละแม่มาเปล่ากูก็รู้พุทธบาดาพี่ไปฐานะก็รู้พุทธบาดาฐานะมันพี่ผู้เห็นดูฐานะพี่นี่สวยจีดูพุทธบาดาปีตาบังละมันปีตาบังเปล่ามันปีตาบังตีละเลยสาวตีตาบาร์เลยพุทธบาดาก็เนาะ ตีลาสาวตีเดลุพุทธบาดาตีลากันลุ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 เนี่ยอันนี้ลุมิวลุตีลากูเลยเว้ยพุทธบาดาอีสาวตีเด็ดเด้พุทธบาดาอีตีลาสาวตีเด็ดเป็นเมตเคลุเมียตีมาบาเวเนตีลาสาวตีเนี่ยเฮนุตีลาจีเมียพิจตัวอีมนาบีบุลานาบาเรพียานาบีโบเฮนุตีลาสุโรนางบัวตีลาจีเปียนางบัวกังซาอีตีลาจีตุเมียพิสิตัวมคุเน มึงยามาตีลาเชนี่เดียวคู่แข่งยาเลยคู่แข่งยาเราตีลาเชนี่ยังงูนี่ตุยว่ากันลุยกันนี่พี่รอตุรุตีลาเชนี่คู่แข่งยาเลยลุจ้าลุตุยว่ากันลาบีเมจ่าเลยไอ้ที่รอตีลาเชนี่ติดสูสูเนี่ยงูนี่รออพ่อมึงงูบ้านเนี่ยงูมันนี่บ้านเนี่ยพอที่เราเปียสิกลีเมียนจะมาลุจันนอรุทุเรางบีมาพอไอ้ที่ลุมิวเปียวจ่าเลย ปาดว่าอะไรงูมันนี่บ้านเนี่ยลูกเปียวตีลาเชนี่เปลือบเปลี่ยนเปลือบลงสู่ง่าปาดว่าอะไรเนี่ยเมียวลูกงูนี่เลยลูกนี่ลูกเชนี่จ้าลูลาลูกมีเลยฮะปาดว่าอะไรเนี่ยเมียวลูกมูรามหอยปาบิลูกมูราลงลูกมีรอกงานนักวารุงอ่ะคู่เกล้าปอดว่าลูกเชลูกมูราเลยตู้บูดาบาดาตีลาเชนี่เนาะถ้าปาตีลาเชนู้บูดาบาดาตีลาเชนี่เปียตู้กูบอกมาบูดาบาดาอันนั้นเรื่องทาระ ตุกูบอกมาบูดาบาดาอันนั้นตลอดเลยเนี่ยคุยคุยเปียเปียมันมีอะไรบ้างล่ะมีอะไรเปียตุอยู่จ้ารู้บูดาบาดาอยู่ห้องเย่ละมาห้องบ้านเปียจีสันเปียน่าไล่ตานอบูดาบาดาลูกนี่พี่ตะกาละบูดาบาดามาห้องนี่กูรู้สูเรขาจ้ารู้มันน่าลงมือละเปียน่าลงมาเลยเปียน่าเรียเปียจุดดูเลยเฮ้ตุเมียนพี่สีตัวมคุเน่ นี่โน่นางบัวจะมวยนี่เลยเนี่ยอันนี้ลูมิวลูจุดลูมีบาลีนะเต้นเนี่ยเปียตัวก้าวที่เกิดเราเห็นลูกบาดาวันนี้พี่มันดีบุลาเปียพี่นี่บาลีเปียพี่นี่เรียเปียจุดลูอเมริกาดามหูจุดลูอเมริกาเมรุเลยพี่นี่ละจุดลูอเมริกาเมรุเลยก้ามหูแต่เส้นแต่เส้นเท้าเสาดีพี่ละมาปาบิลูรู้สึกว่าตัวเสียดีอะเต้นไรได้เปีย
都是要碰你个那边，不得把他碰你嘛好也啦，很多碰你撇门的路啦。我到不得把他碰你路，我他那边边个东西那边，他给咋了？不得把他这样好也啦，好苦逼。哦，都是江南碰你个的，看见人无路，天涯的苏北没没有嘛啥的，等别人家差别人的碰你路个，都是没表来路拉路苏北，哎，你没有嘛啥等别人的啥差别人的碰你路个那边。哎，你能不能把片马收入收回了？多少个来位，多少个等你来收了？多少个不得把它碰起后眼啦？我好苦逼，给走路姑姑这嘎这嘎马路呢，姑姑闹来吧，闹来呗，片片妹，给慢慢拿地面多阿逼了，闹个来米也打片的米路收银了，够嘛么拿拢那边？啊，苦了，走路啊，这嘎这哩哩。真的嘛，这卡里注意啊！这卡是这卡目录，比比哒哒搞内嘛，但目内那的路免不了那些记录。大概礼物 A C C 表你啦，拿了你们多家的欧诺，欧达巴达比达布，印度国路巴迪的，那哪印度国路巴迪的，那哪一位是迪的喏？路巴迪的偏路迪的好的。P P C A 类人的哪家喏？就这个奥黑表你啊，啥的？看面路大喏，哎里路表面属于不咋巴的，比比哒哒的里皮破呀，路里边，哥哥不咋巴的，没路钱路，黑路巴的呢，你钱路黑路巴的路路里，黑路巴的路低了少低了，属于爸妈也不接，爸妈表姐也不行，论他的人啊，不咋巴的人，这论论呢？姑姑姑，不得把他路对面背下不啦，背下的啦。但是不得把他人论他啦没，哎，你路不得把他人论他为了，但那地拉把我那里丢了卡嘛，加了黑路有人呢，有你的所以，这都不得把他后也啦。哎，你路所以呢，喊不得把他路对的人不得把他路表扬嘛，那么表扬不啦？把比如龙都说了，不得把他很伤你啦，无边。不得把他对的人上你的路数了，而对的人不得把他喊不得把他路标啊嘛，那么标呀不啦？标啊嘛吧皮啊，都面啊，这个不得把他面好也啦，很多面级别，可怜那种没来吧不？我是连那走路不得把他里没来吧不？很多也面家了，走路啊没神经家不？很多也面那家了，来来比你啦，皮得拽，他那路也来很多老家面那边走路啊路的。地拉扫地罗勒贝黑奴耶罗嘎年勒贝扫地勒巴瓦纳巴耶阿布扎耶纳罗耶维亚维萨罗耶巴地达纳巴达努摩德纳德玛达瓦纳德玛迪德纳德亚霍耶纳乌玛阿梅里阿贝尔嘎贝勒玛德亚贝拉嘎面松苏比罗彭尼嘎杜古杜杜嘎德亚霍尼勒杜皮德杜达纳里勒玛杜德亚贝勒达纳嘎面松波苏比罗阿梅杜古杜圣夫朗电多来滴的家喏，电多来滴的。比如面马肉露水，那不话嘛面马边，滴露水，滴泡你不得把它泡你后眼啦，后骨边。把这肉肉熟了，都面啊，那话面片里的啦，面不啦，片里的肉面熟也，都也怎么滴的那木片的。泡面里啊，我煮的鸭肝锅，不得把它也怎么滴的那啦，黑卤也怎么滴的那啦。印度也他妈滴的哪边？在哪里边？走路的看这个马路一，大里路面家边喏，心里啊我面家路进路表扬嘛不喏？哎，你车嘛，培养不的路，培养辛苦的路，苏拉里阿罗，滴滴苏格马路路大坡，培养辛苦的路，巴比路滴滴苏格马路表扬啦，龙路属于喏。走路个培养乖乖的看家喽。培养我学苦的，学苦的说了，走路困难路啊，隔壁十多的乌云为干地比较难跑比的边，走路个了木没慢慢吧呗，都个白路难跑比中说了，西大路走苦难的，苦难路了没把握，西大路苦难路都个标的，啊走路吧呗边，这里路学苦学苦，新路路也学苦学苦。过五刚呢，嘛细腻的、细腻的，皮啊五个细个细个，把油煮的苦嘛，么细紧的，把这里的苦嘛，么细紧的，细个来了，说了些呢，这个皮啊五细个了吧呗，皮啊五三四呀，这个刚呢问你的皮啊个，都好表的，这样呢，你也拿了三四几呀，
这个刚才问你的皮啊不深入了皮啊所以呢就出皮的所以这个我发自他妈妈的表他妈的路上我们表地有个地有大妹这里的皮啊那边都个地路地汤汤地啊汤汤地呗这个刚才啊皮啊的家是有抓多来维大利有抓多来北韩有送马来北的地有送马来北部拿送马来的陆陆下下新鲜的他们皮不拉别皮的地路属于高那个皮亚的有住的皮亚的不没大屋啦有住的皮亚的有皮亚高那个皮亚的有新皮亚有住的皮亚的有地皮亚后比呢高那个皮亚的有新皮亚呢哎呦这个高那个修行培养我这个三世纪啊啊修这个培养老的四世纪里面这里的培养那边妈的里面的里面四世纪里面这个高那个培养我四世纪里面所以这个高那个培养啊都表的这个呢都说了免刷培养了免刷培养表的这个呢这个高那么为你的免刷培养住了没住了大四世纪里面把这里的卡的马路一四季啊没皮啊大概里呢奶奶里的地塞比拿汤比长哦这个这个马路高呢嘛就是呢皮啊细蓝细无啦而且有些呢皮啊我变紧了而且有些呢皮啊个丢人是卡呢而且有些呢皮啊也现在你的有住了没住了四季啊四季的卡家了免刷皮啊也是卡住了免刷皮啊好他的地压里面免刷皮啊，和他的地下里啊，把里撇内容属于呢，地皮呢撇的路数啦，都没标过。这个这个马路都标的来啦，没标过来啦。地皮呢没撇不数啦，都标的来啦，没标过来啦，没标完过。地皮呢在抽了撇的光，在抽的没撇到哈路哦，标的来啦，没标过来啦，没标完过皮啊。地皮呢属于呢撇的来没好过光，没撇到来没好过光路。都标的来了，没标过来了，没标吧？我既然对比的那个爸妈没标过呀，后边呢？你说别个对比那个都没买的，都发表了心得了，爸妈没标过，标的了爸妈没标过呀？第六所言，哎哪里个都爸妈没标过了，说不行，发表了没标啥都培养了没几了，没啥弟弟撇得过来。哎呀你表达哈没啥撇的人嘞没啥弟弟撇把的人撇呀没啥弟弟撇的人啊没啥弟弟撇的路数咯哎你路数也都也有些努力的嘛都个为单的人撇开的就都的对地面的差不啦三那个路数的面积来的撇开的人就都地面的差不啦那开业的人你他说了把比路路路数咯面个里我乱来拿数咯地名里个咯，奶奶姑姑哥哥个里撇的对，奶奶个里咯，瞧你啊，奶奶个里咯，瞧你啊，吃吃个里咯，古井水井那个哪家比咯，比不咯，路拉不喏，大里屋哪家比咯，比来路行耶，哦，都不得把大爷，大那地拉把我那阿不咋爷那啥西的哈里六千三呀，面啊，地路黑路。不得把大爷命长江边撇多的树叶，地图啊，大那地拉把我那啥西的，过年个呀，我住的呀里家，都看要些细的也啦，没细吧我撇啊，哎，哎里路都看要些没细的嘛撇的对，走路都看这个马里那边他，走路也别说别干嘛玩了，不得把他地呀我好标他路，哪家人女的细里家的这样，哪家人撇的对，地个那个罗撇。公家个里啊，为主的伢个里有快餐、微盘比的高啦，这些面比拉难熬，这走路个面比了表叔来伢娃的。大里表叔来伢啦，有万达南家的、济南南家的属于，二大里有万达的、天麦里的、东城老大路、努摩罗那可比了。走路这个里，他妈为伢的那不嘞，那是李金庙不说为嘛，拉伢家的都里有好表家伢的，这伢有地老那边立功出版的。大里有万达的地麦片的，万达奶茶的属于东镇老大路可比家，大路大路大路，毛呀的新娘呐。